ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም። ሐይሳም መተንስየትና ዮም 28 ዲሰምበር ሰነት 2018 ቱ፣ ከእግል እላ ሰዓት እላ ዱሉይ ለህለ አኽባር እቀርብ እግልኩም። ክርን ሰእዮብ። ሕዱድ ኤረትርያ ወኢትዮጵያ ምን ሐዲስ ክምሰል ደብአ ለትፈናተ ዔማታት አኽባር ወሸዐብ ሸርሖ ዐለው። ለምነ ሐልፈ ወርሕ ሰብተምበር እንደ አንበታ፣ እግል ዝያድ ሰለስ ወሬሕ እግል ሙሳፍሪን ወሰብ ተጃረት ፍቱሕ ለዐለ ሕዱድ እብ ጀህት ዛላምበሳ ዮም 26 ወእብ ጀህት ዐዲ ኳላ ላመ ህዬ ዮም 27 ዲሰምበር ክምሰል ደብአ ምን ክልኢቱ ኸጥ ለትረከበት ሐብሬ ተአፍህም። ለምን አቶብያ ለትፈናተ በዳይዕ እንዴ ጸብጠያ፣ ኤረትርያ አትያ ለዐለያ መካይን እት ዮም 26 ዲሰምበር፣ ምን ዛላምበሳ እስክ ሰርሐ ሰፍ ጻብጣት እንዴ ወዐለያ፣ እስክ ዐዲ ግራት ትግራይ እግል ለአቅብላ ክምሰል ትቀሰበያ ተአመረ። ለኸበር ክርን ወያነ ትግራይ ምን መቀሌ እት ሙዲር ናይለ ደዋይሕ አሰይድ ገብረሂወት ገብረየሱስ እንዴ አተሰለት እክድቱ ህሌት። ለኸጥወት አመት አለበ ምን ጀህት ኤረትርያ ንስእት ምንመ ህሌት፣ ዴሽ ምን ሳዐት 6 አስቡሕ ምን ክልኤ ለጀሀት ለመጽእ መካይን እግል ልክረዕ ክምሰል አንበታ፣ አምበላ አማውር ምን ለዐል ቱ ለሳድራ ልብል እት ኢኮን ለገብአት ትግበእ ሐብሬ ሃይብ ይሀላ። ሙዲር ናይለ ደዋይሕ አሰይድ ገብረሂወት ገብረየሱስ እተ ሀበየ ሐብሬ፣ እግላ እት ባካትነ ለህለው መስኡሊን ኤረትርያ ምን ሰአልና፣ ግረ እላ ምን ሕኩመት መርከዝየት አቶብያ ተስርሕ ለአለቡ አዳም ልግበእ ወመካይን ኤረትርያ እግል ኢልእቴ ምኑዕ ሀላ ለልብል በሊስ ሌጠ ሀበውነ እት ልብል ሸርሐ። እሊ እብ ጀህት ዛላምበሳ እት ገብእ፣ እብ ጀህት ኸጥ ዐዲ ኳላ ራማመ ዮም 26 ሸቄ እንዴ ወዐላ፣ ዮም 27 አስቡሕ ክም ደብአ ወለልአቴ ወለፈግር ክም አለቡ ተአመረ። ንዛም አስመረ እብ ሰበትለ እሊ እት ሕዱድ ሱዱፍ ለህለ ሐዲስ ሐደስ ምንመ ኢትሃጋ፣ ግረ እላ ሐረከት ሸዐብ እብ ተስርሕ እግል ትግበእ ቱ ለልብል ደዓያት ልትነሸር ሀላ። ውዛረት ኻርጅየት ወበዐል መዝ መዋሰላት አቶብያ፣ እብ ሰበብላ መደበእ ሕዱድ ወመንዕ ሐረከት ሸዐብ ለገብአት ትግበእ ሐብሬ ክም አለቦም ሸርሖ ህለው። እሊ ምን ሕኩመት መርከዝየት አቶብያ እብ ተስርሕ እግል ንስመሕ ቱ ለልብል ምን ጀህት ኤረትርያ ልትነሸር ለሀላ ደዓያት እት ፍዕል ሐቆ ተርጀመ፣ እግል ሸዐብ ትግራይ አረይ ለወዴ ቱ እት ልብሎ ብዝሓም ጀሃት ዋድሖ ህለው። እግልሚ፣ ሸዐብ ትግራይ ምን ከረ መቀሌ ወዐዲ ግራት አዲስ አበባ እንዴ ጌሰው፣ ተስርሕ እግል ለአፍግር አክል አይ ከሳር ክምቱ ለልአሸክክ ኢኮን እት ልብሎ ዋድሖ። እት ሕዱድ ለህለው ሰብ ስልጠት ኤረትርያ፣ እግላ ምን ክልኤ ጀህት አቲ ለሀላ ሸዐብ ወዲብ ሕዱድ ክሩዕ ለሀላ አቶብይን ዐዶም እግል ለአቅብሎ ወኤረትርይንመ እተ ክምሰላ እግል ዶሉ እግል ንስመሕ ቱ ልብሎ ህለው። ገሌ ጀሃት ለመሻክል ናይ ዶሉ እግል ልግበእ ቀድር ልብሎ ምንመ ህለው፣ ምስላ እት አስመረ ሓክም ለህለ ንዛም ፈውደት እንዴ ተአከድከ እግል ተሐልል ኢልትቀደርኒ። ሐይሳም መተንስያትና እግል ለሳዐት እለ ዱሉይ ለዐለ አኽባር ዲብ እላ ታምም ሀላ። ክርን ሰእዮብ። ርክበት ሐብሬ ሐቅ ምን ሕቁቅ መዋጥኒን ተ። እብ ሸዕበ ለተሐሬት ሕኩመት ወመዋጢኒን ቃጥፈት መድሐር ናይ ሺመት ለትከሬቱ እቱ ሜርሓይ፣ እግል ደውለት ለከስስ ኢኮን፣ እት አምዕላይ ወራታቱመ እንዴ ኢተርፍ፣ እግል ለሐረዩ ሸዐብ ሐብሬ እግል ለሀብ ላዝም ቱ። እላ እብ ሐብሬ ተክኖሎጂ ትትነፌ ወዲብ ሐቴ ቅይሾት ብድልት ለህሌት እዲነ፣ አስክ እት ጂብከ ወመሕፈዘትከ ለህሌት ግሩሽ እንዴ ኢተርፍ እግል ተአምር ቃድረት ሰበት ህሌት፣ እንዴ ሐብዐከ ወገላበብከ ለትትነበር ኢኮን። ሰበት እሊ፣ እግለ አመርሐከ ህሌኮ ለትብሉ ሸዐብ፣ እኪትከ ወሰኔትከ ኖስከ ምን ተአስእሉተ ዝያድ አምነከ። ለእት መደት ንዳል፣ እግላ እብ ጽዋር ወብዝሕ ዐሳክር እብ ዐስሮታት አላፍ ዘይድ ለዐለ አባይ፣ መዓነውየቱ እግል ኢልርፋዕ፣ ምስጢር ወሕፍዘት አስራር ምህም ምንመ ዐላ፣ ሐቆ ሕርየት ወመትአሳስ ደውለት ላኪን፣ እብ ለገበ ልግበ ምቅያስ ከብተ አለቡ። እትሊ ዘበን ሐብሬ ወዐውለመት፣ ስትረት ሐብሬ ወክሱሰን እግል ሸዐብከ ለዐበ ፈሸል ቱ። ሸዐብከ ሐብሬ ከልአካሁ ምን ገብእ፣ ምነ አባይ እግል ኢልአምር እብከ ወመዓነዮቱ እግል ኢልርፈዕ ለተሐስቡ ኢፈንቴካሁ በህለት ቱ። ለፈድል ንዳል ወእስትሽሃድ ሸዐብ ኤረትርያ፣ ሕኩመት እንደ ገብአት እት ከራሲ ሸነን ትብል ህሌት ጀብህት ሸዕብየት፣ ለእት ሐን አብዓት ወቃባት ትትናፈዕ እቡ ለዐለት ሳትሮት ወገላበቦት፣ ኤረትርያ ክም ደውለት ስያደተ እንደ ተአከደት፣ ወመንዴራታ ምስል መንዴራት ዐለም እንደ ተአንበልብልመ ክመ ብዲራ አተላሌት ቱ። ሸዐብ እት አስላፋት ምጸት ሕርየት ጮርሕ ሐብሬ ምን መራክባ፣ ምን ሰነት 2001 ጀራይድ ብሕታ ክምሰል ዳብአያ፣ እት ቀበት ኤረትርያ እት ህሌከ ርክበት ሐብሬ ወኸበር ከዋክብ አድሐ ገብአ። ሸዐብ ምን ናይ ኖሱ እግል ኢልርከብ ኢኮን፣ እግላመ ምን ቅባል እንደ አንጠጠ ለረክቡ ኸበር አው ሐብሬ እግል ኢልብጻሕ ለትፈናተ ሐዋጅዝ ገብአ ዲቡ። ለምን ኩሉ አክላቅያት ወምቅያስ ሰሓፈት እንደ ሻክፋ፣ እት መዴሕ ወሰናቆዮት ዲክታቶር ኢሰያስ አፈወርቂ ወሕዝቡ ፍሩር ለሀለ ወሳይል እዕላም ኤረትርያ፣ ሸዐብ እበ ኢበልዐዩ እግል ልጽገብ ወልክሳእ ለሐዝዩ። ምን መትአሳስ ደውለት እት ምልክ ዎሮት እናስ እንዴ አጽበሐ፣ ሸዐብ ወደውለት ምስል እት በዱ ርኢስ ስያሰት አካን ፍላን ለተሐፈረት ዔለ ደሐራ እት ልብል እዘን ሸዐብ ለአጸምም ሀላ። አምበል ስሜቱ፣ ስሜት ብዕድ ነፈር ለኢትሰሜ እት ኦሮ ራድዮ፣ አምበል ሱረቱ፣ ሱረት ብዕድ ነፈር ለኢትፈግር እተ ሐተ ጀሪደት፣ ወአምበሌሁ ነፈር ብዕድ ለኢሸብብ እት ኦሮ ተለፍዝዮን፣ አምበልሁ ብዕድ ኩሉ ትመነዐ። እስያስ ምስል ርአሳእ ወመስኡሊን ብዕዳት ድወል ምን ልትዋጀሀመ፣ አምበል እት ዕላቀት ክልኢተን ለድወል ናቀሸው ብዕድ እግል ሸዐብ ለትትሀየብ ሐብሬ ይህሌት። ደሙ ወአጭሞታቱ ለትደፈነው እተ ደውለት፣ ሸዐብ ሚ ገብእ ሀለ እግል ለአምር ሐቅ ምን ሕቁቁ ወዋጅቡ ምንማቱ፣ ጀብህት ሸዕብየት እግል ዲሙቅራጥየት ወዐዳለት ምን ቅያሳ ለሐልፈ ቅብእ እባ፣ ሚ እንወዴ ክም ህሌነ ኢከሴከ ቴለቱ። ሰኣላት እት ረአስ ሰኣላት እንዴ ወሐዛ፣ እት አማን እግል ኢልትበጻሕ ወዝናበት ሐቅ እግል ኢትትጸበጥ ህዬ፣ እብ ሙስጠልሐት ሸዕብየት ባዶ ሰለስተ ልትበህል እት ንዳል ለከልቀቱ ሐሶታት አስክ መስኡሊን ሕኩመት ለለአትካልጥ፣ እብ ገበይ አምን እስያስ ክም ልትነሸር ትወዴ። እት እጅትምዓት እብ መዋጥኒን እት መስኡሊን ለቀርብ ሰኣላት፣ ሳምዓምኩም ህሌነ፣ እተ ትከስስ ጀሀት እግል ልብጸሕ ቱ ልትበህል ከምርኤከ ረአሱ ገብእ። አስክ እብ ደረጀት ወዚር ወመስኡል ሕዝብ እተ ትከስስ ጀሀት እግል አብጽሑ ቱ ሐቆ ቤላ፣ ደውለት እት እደ ዎሮ እናስ ክም ህሌት ለለአትክሕድ ኢኮን። ለሰኣላት ለትከስስ ጀሀት እግል ነአብጽሑ ቱ እንዴ ቤለው፣ እግል ሀረብ ለልትነፍዖ እበ መስኡሊን ዐባይ ሕነ ለልብሎ፣ እብ ፈርሀት እት ርሖም እት ቀደም መንባሆም እግል ልትሃገው ሰበት ኢቀድሮ ለኢለአበጽሖ ህለው። ወነፍሶም እት ግንራሕ እንዴ ከረወ ሰኣላት ሸዐብ ለለአበጽሖ ዎር ዎሮት መስኡሊን ህዬ፣ እት መጣልብ ልግበእ ወሰኣላት በሊስ ኢልትሀየበ። ቀትል ወጀርበ ቀትል ውቁላም መስኡሊን ሕዝብ ጀብህት ሸዕብየት አስክ ውዘራእ እንዴ ኢተርፎ፣ ኖሱ ለሸሀደ እቱ ሸዐብ፣ ሕኩመት ተሕቂቃት እንዴ ወዴት ሐብሬ ካፌት እግል ተሀብ ምንመ ልታኬ፣ ሰሩ ገሌ ሐሰት ክምቱ ወሰሩመ ሐቆ ዝላም እት መጽሀይ ክመ ልትበህል፣ እት ወሳይል እዕላም ብዕድ ክም ትነሸረ ክም እምበል ተፋሲል ልትሐለፍ። እግል መሰል፣ ለሰነት 2007 ወእት ረአስ መስኡል አምን ቃባት ዐድ ኮሎኔል ስምኦን ገብረድንግል ለገብአት ጀርበ ቀትል፣ እምበለ እግል ዶለ ለተህየበት ሐብረ ሐጫር፣ ተፋሲል ወተሕቂቃት ክምሰል ጋብአት ተ እግል ትትሸረሕ ቱ ለቀድየት በህላ ወሐር እበ ናታት ከሬተት ተ። ለእብ ሰበብ ክልኦት ታጅር ለአንበተት ፈውደት፣ እደዮም እብ ረሽወት ለትመንከለ ጀነራላት ሰበት ተሓበረው እተ፣ ሸዐብ ሳፍየት ሐብሬ እግል ልርከብ ሐቅ ምን ሕቁቁ ምንመ ዐለ፣ አከጃህ መስኡሊን ሸዕብየት እግል ኢልፍገር፣ እላመ ክም ጬወት እት ማይ ሐቀት ክም ርኤከ ሰዐከ ገብአት። እት ሰነት 2013መ፣ ለእብ ቅያደት ፋርስ ስዒድ ዐሊ ወድ ሕጃይ ለትመርሐት ዐመልየት ፎርቶ ወሕሳር ውዛረት እዕላም እት በልሸም እለ ሕኩመት አነ ትብል ህሌት፣ ምክራየ እግል ትትቀወ ምንመ ዐለ አላ፣ እብ ጥልም ወለሳደፈ አክጣአት ለዐመልየት ምንመ ፈሽለት ሐር እብ ቅቡብ እምበል ተፋሲር ተሐለፈት። ለሰዓት 10 አስብሕ አፉሃ ለትለገመ እተ ውዛረት እዕላም፣ ወክሱሰን ክርን ገቢል ወተለፍዝዮን ኤረትርያ፣ ሐቆ 11 ሰዓት ክም ሐቴ ኢጀሬ ሰዓት 9 ምሴ ዓዲ በርናምጅ አንበተው። እተ ተላ አውቃትመ ለቀድየት ክም ትልህየ አጀኒት እምበል ተፋሲር ተሐለፈት። ኸጢረት ክም ዐለት ላኪን፣ እበ ሰጀነው ውዘራእ ወቀለም መስኡሊን ጀብሀት ሸዕብየት እግል ትትዋዳህ ትቃድረት። አዜመ፣ ምነ ቀደም እለ ልትርኤ ለዐለ እበ ለኢተሐይስ ገበይ፣ እት ረአስ ወዚር ጣቀት ወመዓድን በህለት ናይ በዲር ወዚር ድፋዕ ጀነራል ስብሐት ኤፍሬም ጀርበ ቀትል እንደ ገብአ፣ እስክ እብ ዐረዐሬ ካርጅ እንደ ነድአው ልትዓለጅ ሀላ ለልብል ኸበር ምን ወሳይል እዕላም ብዕድ ምን ኢገብእ፣ ሕኩመት ወእዕላም እስያስ አፈወርቂ ላኪን፣ ምን ለገበት ትግበእ ሐብሬ እግል ሸዐብ ልጉማም ህለው። ኤረትርያ ምን ሸዕብየት አስመረ አቴት፣ እብ ለትፈናተ አንወዓት ፈጅአት ሰበብ ሞቶም ለኢትትአመር ውዘራእ፣ ቀትል ወጀርበ ቀትል መስኡሊን ወሰሐፊይን፣ ስጅን ወሀረብ ውቁላም መስኡሊን ሰብ ስልጠት ክምሰልሁመ፣ ሐርብ ምስል ኩለን ግዋረ ድወል እብ ብዞሕ አሕዳስ ተሐልፍ ህሌት። ሸዐብ ኤረትርያ ክም ኩሉ ሸዐብ ዐለም ምነ ሕኩመት ከአነ ለትብሉ፣ እት ወጠኑ ለገብአ ልግበእ ከበር ወሐብሬ እግል ልርከብ ምንመ ዐለት እሉ፣ ምነ እብ ድክታቶር ለትትመረሕ ሕኩመት እምበል ሳተሮት ወደባደቦት ለገብአት ትግበእ ሐብሬ ረክብ ይሀላ። ክርን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል ምን ቱ? እትሊ ናይ ዮም በርናምጅ መስኡል ምን ቱ? እግል መደት ስስ ሰነት እት ስጅን ማይ ስርዋ እት ሐንቴ ለትብል አርእስ፣ ሰሕፍየት ወሻዕረት ይርጋለም ፍስሃ መብረህቱ፣ እት ፔን ኤሪትርያ ለከትበት ቅሰት መሰጀነ አወላይ ክፋል እግል ንቀድም እግልኩም ቱ። ሰሕፍየት ወሻዕረት ይርጋለም ፍስሃ፣ ምነ እት ሬድዮ ባና ሬድዮ ውዛረት ተዕሊም ሸጉ ለዐለው እት ገብእ፣ ምስል ብዝሓም መሻቂታ እት ሰነት 2009 ሰጀነት። ወእግል መደት ስስ ሰነት ሰልፍ እት ዐድ አቤቶ ወሐቆሁ ህዬ ለበዝሐ ወቅት ስጅና እት ማይ ስርዋ ሓለፈቱ። ከሰሕፍየት ይርጋለም ፍስሃ ቅሰት መሰጃና እት መውቀዕ ፔን ኤሪትርያ ካትበተ ህሌት። ወክርን ሰእዮብ እንዴ ተርጀምናሃ እግል ንቀድም እግልኩም ቱ፣ ከእግል ዮም አወላይ ክፋል ምታብዐትኩም እንስኤ። እግል ደሐን ወሰላመት ብዝሓም አንፋር እንዴ እቤ እትለ ቅሰት አስማይ ዛክረት ይህሌኮ። ዮም 19 ፌብራይር ሰነት 2009 ሰዓት 4 አልዐስር እጅትማዕ ምህም ሰበት ሀላ፣ ኩልኩም እግል ትሕደሮ ለትብል ወረቀት እት መክተብ ሬድዮ ባነ እንዴ ትለሰገት ምይት ወውዕለት ዐለት። መወዘፊን አማውር እንዴ ሐሸመው እተ ትበህለቶም ሰዓት ሐድረው ወዲብለ እጅትማዕ አሀምየት ለአለቡ ንቃጥ እንዴ ትረፈዐ፣ መደት 40 ደቂቀት ዋሰለ፣ ወለእጅትማዕ ክም ተመ አዳም ፈርተከ። እት ሬድዮ ባና ለፋይሐ ወለበዝሖ አንፋር ለቡ መክተብ ሽዕበት ዓፍየት ቱ። እት በረንዳት ናይለ መካትብ ክም አቴከ ሰልፍ ለሀለ መክተብ ቱ። አንፋር ሽዕበት ዓፍየት እብ ኢወዳሐት ናይለ እጅትማዕ እንዴ ናቅሽ፣ ዎሮት ትሩድ እናስ እብ ሻብ ሙሰለሕ እንዴ ተላ ዲበ መክተብ አተ አትነ። ስሜት ናይለ እጅትማዕ ዋዲ እግልነ ለዐለ ሙዲር ዓም ምህሮ እግል ዐባዪ ወሜድያ እንዴ ሰመ እቡ ሰአሌነ። ሕነ ህዬ መክተቡ እትለ ምስልነ ክም ኢኮን አሰአልናሁ። ህቱ ላኪን፣ እትሊ መካትብ እሊ ክም ሀላ አኪደት ብዬ እንዴ ቤላ፣ ፈግረ ምኒነ። እብ ናይ ዳክሊ ተለፉን አስክ መስኡልየት አተሰልኮ። እግለ ለሐዝዉ ለዐለው ሙዲር እንዴ ሰሜኮ፣ እግሉ ለሐዙ ጅማዐት ማጽአም ዐለው ወሰብ ደሐን ኢመስሎ እቤሉ። እንዴ ኢበልስ እግልዬ ለአንፋር እት መክተብ ሰበት አተው እቱ፣ ደሐን ማጽአም ህለው ቤሌኒ ወለተለፉን ደብአዩ። አንፋር ሽዕበት ዓፍየት፣ ህጅክነ ምነ ናይ እጅትማዕ ዲብ እሎም አዜ ማጽአም ለህለው ጋሻ ገዐዘት። ሐቆ ደቃይቅ ተለፎን ናእማ። አና ከበትኩሁ። ይርጋለም እንቲ ሐተ ዶል እንሰር ምጽኢ መስኡልየቱ ክእነ ልብል ለሀላ። ለመክተብ እብ አዳም ሕልቅሙ ባጽሕ ጸንሔኒ። ዲበ መክተብ ምን መወዘፍ ዓዲ እስክ ሙዲር ዓም ለልትረከብ እቶም መስኡሊን ዐለው። ለሰልፍ ዲበ መክተብ ለመጽኤነ ነፈር አስማይ እግል ልትላከ አንበተ። ስስ አንሳት ለልትረከብ እቶም አስማይ ብዝሓም አንፋር ሰመ። እብ ኦሮ ኦሮ ህዬ ተጨቢብ መክተብ ጀመዐነ። ሐቆ መደቲት ላኪን፣ ሌክየ አስማይ እንዴ አዝመ ምኑ፣ መወዘፊን ሬድዮ ባነ ልግበኦ ወብዕዳም እተ አካንለ ሻሂ ግሱያም ለዐለው ውላድ ካርጅመ እንዴ ኢተርፎ፣ በረ ምን መካትብነ እንዴ ፈገርነ፣ እት ሐረት ናይለ መካትብ ለህሌት አካን ፋይሐት ተጀምዖ ቤሌነ። ክም ፈገርነ እት እንቱ፣ ሐረት ሬድዮ ባነ እብ ዐሳክር ክርድንት እት እንተ ጸንሐተነ። እትላነ፣ ክልኦት ምን መክተብ መርከዚ ውዛረት ተዕሊም ሓበረው እትነ ወዝያድ 40 ነፈር ገብአነ። እባነ ዲበ እዱሉያም ለዐለው መኪነት ፍትሕት ጸዐነውነ ወዲብ ዐዲ አበይቶ አብጽሐውነ። እት ነፍሰ ለምሴት ጅሃዝ ላፕቶፕ ወፍላሽ ናይከ አየ ህለው? አህዳፍ ሬድዮ ባነ ሚ ቱ? ለእንቲ ተአዳልዩ በርናምጃት ሚ ወሚ ቱ? ራድዮ መዓረደት ሰሚ፣ ራድዮ ወግሐታ ምን አያ ትጠለቅ? ሕሳብ ናይ ባንከት ብኪ? ሰላዲከ ክል አያተ? ለልብል ሰኣላት ቀደመ እቼ። እሊ ክም ሰምዐኮ፣ እብ ከለጥ ጽብጥት ክም ህሌኮ ወክም ተአከዶ ክም ጠልቁኒ እሸክ ኢገብአኮ። ሐቆ ሰለስ አምዕል፣ ዮም ሰንበት ንኢሽ ክምሰልሁመ ሰንበት ዐባይ ወእትኒን እንዴ ወዐለው፣ አተሉ ትላከውኒ። እብ ኩሉ ልትሰኦሉ ለዐለው ሰኣላት ሰኒ ዳምነት ዐልኮ እምበል ሐቴ። እግል እሊ እናስ ለትገብእ ሐቴ ጠልገት ኢትረከበት እንዴ ትበይ፣ ሁጊት እንቲ ቤሌኒ። እስው እናስ ድንግጽት እት ህሌኮ ሰአልኩሁ። እግል ርኢስ ብህለት ይአነ? ክእነ ብህለት ክም እንቲ ሸዋሂድ ህለው። እግል ምን እቤለ፣ እለ ህግየለ ሳክት እብ አትማሻሽረት ሐለፍ ኢኮን። እለ ህግየለ ለአብጽሔኩም እግሉ እቤለ በህለቱ እቤሉ። ደሐን እግል ምን ወምዶል ለለአፋቅደኪ ነፈር እግል ነአምጽእ እግልኪቱ ቤሌኒ። ለልሽሂድ ዲቤ ነፈር ምንመ ይአምጸው፣ ለልትሐቀቆ ምን ይዐለው፣ ሰኣላቶም እት ነሐሮም ክም ለአቀብል ዶል እወዴ፣ እግል እሊ እናስ ለትገብእ ሐቴ ጠልገት ተሐገለትመ ቴልኪ እንዴ ቤለው፣ ክም አትፋርሆት ልትነፍዖ እበ ዐለው። አናመ እለ ክልመት እለ ዶል እሰሜ፣ ለእግል እፍገርቱ ለትብል ሰእየት እጸብረ ዐልኮ። እት ዮም 23 ወርሕ 5 ሰነት 2009፣ እስክ ማይ ስርወ ነስአውነ። አነ ዲብ ዝንዛነት 84 ወሐቆሁ እት ዝንዛነት 22 ነብር ዐልኮ። ኢሜል ወፓስወርድ ሰልም ትበሀልኮ። ወሬሕ ክልኤ ክምሰል ሰጀና፣ እብ ጸብሬ ወበቲክ ሰእየት፣ ኩለ ለእንወድየ ባድየት ምኒነ እት እንተ፣ ሐቆ ሰማን ወሬሕ እት ወሬሕ 10 ሰነት 2009 ስሜቼ ትላከው። እብ ሐረስ እንዴ ተዐቀብ፣ ዲብ ቅስም ተሕቂቃት ክም አቴኮ፣ እብ እስሉብ ተሕቂቃቱ ዎሮት እሙር ሕጉር ክሱይ ጸንሔኒ። ሰልፍ ዶል ሰጀና፣ ቀድየትነ ዝያድ ምን ሐጅመ ሰበት አትራዘቀወ ወእህትማም ሀበወ፣ ለእብ እስሉብ ተሕቂቃቶም እሙራም ላቶም ገዳይም ሙተሐቅቂን ጻብጣም ዐለው። አነ ሐቴ ምነ ለሰጀነ እተ ምሴት ለተሐቀቀው ምኖም ሑዳም ዐልኮ። ሐቆ እለ ላኪን፣ መለፋትነ እግል ለአዜ ተሕቂቃት ለልትዐለሞ ሐዳይስ ተሀየበ። እሊ ህዬ እግልነ ምነ እሙራም ሙተሐቅቂን ለዐዝቡናቱ ለዐለው እግል ነዓርፍ በክት ሀቤነ። እግል ሚቱ አዜ እብ እስሉብ ተሕቂቃቶም እሙራም ላቶም ልትላከውኒ እንዴ እቤ እት ሸቀላት ሐዳስ ገብአኮ። እሊ ነፈር እሊ ለትሐቀቅ ምንዬ ግሱይ ለሀላ ቀደም ሰለስ አምዕል እት ኩሉ ዝንዛናት ናይለ ሰጂኒን እንዴ ደውር ኢሜል ወፓስዎርድ ጀሜዕ ለዐላቱ፣ ወእግልዬመ እት ዝንዛነት 22 ማጽኤ ዐላ። እበ ጸቢብ ባብ እንዴ ሸባ ትላኬኒ። ከፎ ህሌኪ እንዴ ቤለ ሰአሌኒ። አልሐምድልላህ ክም እቤሉ፣ ናሰቤኪ ቤሌኒ። ኢበለስኮ እሉ። ወረቀት ወቀለም እንዴ ሀቤኒ፣ ዲብ እሊ ኢሜል ወፓስዎርድ ክተቢ ቤሌኒ። እንዴ ከተብኮ ሀብኩሁ። ኢሜል ወፓስዎርድ ምስል ዶል ልሰአሉኒ፣ እጀረስ ምኑ ሰበት ዐልኮ፣ እግል ኢለአንተብህ እግልዬ ትሻቀልኮ። እግለ ወረቀት ሰኒ እንዴ ፈጥነያ፣ ዎሮት ኢሜል ሌጠ ብኪ እንዴ ቤለ ሰአሌኒ። አቤ፣ ዎሮት ኢሜል ብዬ እቤሉ። አማን ተሃገይ ክም ቤሌኒ፣ ህቱ ሌጣቱ ለሀለ እግልዬ እቤሉ፣ እትለ ላኪን ሐሰት ተሃጌኮ። ሐቆ ፈትረት ካልእ ዶል ንትዋጀህ ህሌነ። እት ቀደሙ ክሩይ ለዐለ ክርሲ ዲቡ እግል እትገሴ አሸረ እግልዬ። መአተይ እግል ልግበእ እሉ ትመስለኒ፣ እብ መናበረቼ ወዓፍየቼ ሰአሌኒ። እንዴ አትላ፣ እት ለአካ ተሕቂቃት እንዴ ይእንበጽሕ አማን እግል ትትሃገይ እነስሐኪ ቤሌኒ። ሰኒ ለትብል ናይ ተእይድ እሻረት እብ ረአሼ አርኤኩሁ። ገሌ ምነ ልሰአለኒ እቡ ለዐለ ሰኣላት ሰኒ ለአትፈክር። ሰሩ ኖሱ ምስልዬ ከአፎ ዕላቀት ቡ መትፋሃም እግልዬ አባ። ሰሩ ለእስእለት ህዬ፣ እሊ ሰኣላት እሊ እግልሚ እግልዬ ልስአል ምኑ ሀላ ለለአተብል ዐላ። እተ አምዕል ለሀ ቀርብ እቼ ለዐለ ሰኣላት፣ እት ዐዲ ቀየሕ ከርሀበት ወተለፎን አለቡ ቴልኪ። እግል ምን ወምዶል ይእፈቅድኒ፣ ላኪን እት ዐዲ ቀየሕ ከርሀበት ወተለፎን ሰበት አለቡ ብህለት እግል እግበእ ቀድር። አነ ሁቱ ዲብ እለ ሰኒ ትካሐድነ። እት ደንጎባት ነቲጀት እግል ንብጸሕ ሰበት ኢቀደርነ፣ እት ኢሜል ሰበት ከተብክዩ፣ እብ ክቱብ እግል አስብት እትኪቱ እንዴ ቤላ፣ እለ ሰኣል እላ እግል ዶሉ አዝመ ምና። ስሜት እንዴ ሰመ እግልዬ፣ ፍላን ምን ውዛረት እዕላም ተአሚሩ ቤሌኒ። ስሜት ካጢ ዐለ። ምስለ ስሜት ለእላ ሰማ ምህነቱ ሰበት ብህል ዐላ ላኪን አምረቱ ዐልኮ። ፍላን እግል ትበል ሐዜከ እግል እበሉ ይሐዜኮ፣ በስ ይአምሩ እቤሉ። ለወረቀት እንዴ ጋለበ አከልስ ስሜቱ ወምህነቱ ሰመ እግልዬ። አበ አምሩ እቤሉ። ከአፎ ተአምርኩም ቤሌኒ። ምን ንእሽና ንትአመር፣ ምስል ዓብያም ሕና እቤሉ። ህታዲ አምረ ህሌኮ፣ ምነ ወኬን በሊ። ምን እሊ ወኬን ሐቴ አምር አለብና። እት ዐድ አበይቶ ምስልነ ስጁን ሀላ። ወክማለ እቤለካ፣ ምን አምር ወዕባያት ወኬን ሐቴ ዕላቀት አለብና ክም እቤሉ፣ እትለ እግል አምጽኡ እግልኪቱ እንዴ ቤላ፣ እላመ ሰኣል እላ ክመ ሕተ ለቀዳሚት እግል ዶሉ ሐልፈያ። ስምዒኒ፣ ሚ ወዴኮ ትብሊ እንዴ ቤላ ሰአሌኒ። ወለ ሐቴ እንዴ ኢወዴ ስጅንት ህሌኮ ክም እቤሉ፣ ከሕኩመት ሐቴ እንዴ ኢትወዴ ሳጅነቺ ህሌት እንዴ ቴልኪ ተሐስቢ? አቤ፣ ሕኩመት ሐቴ እንዴ ኢወዴ ሳጅነቺ ህሌት እንዴ እቤ ሐስብ ክም እቤሉ፣ ምን እሊ ስጅን ክም ፈገርኪ፣ ሕኩመት ሐቴ እንዴ ኢወዴ ሳጅነቺ ዐለት እንዴ ትበይ፣ እት ጀሪደት እግል ትክተቢ ቱ? ሰኣል ኸጢር ሰአሌኒ። ምን እሊ ስጅን እፍገር እት ኢኮን፣ እዴዬ ትሰበር እግል እበሉ ዐለት እግልዬ። ላኪን ህቱመ ኢትበደ ምኑ። ለልጸብጥ ወለለጠልቅ ከሊማት ኩሉ እት ረአሼ መጽኤኒ። ክድንቼ ተማም እንዴ ሐሳሐስኮሃ፣ ካልእ ዶል እግል ይሰጀን ምን ይፈሪህ ወከተብኮ መስለኒ እቤሉ። ሰጃዐት ወፈርሀት ምን አድሕድ እንዴ ልትናዘዓኒ። ዎሮት ኢሜል ቱ ልሉ ብዬ ቴልኪ እት ልብል ሰኣል ብዕድ እቱ ተዐዳ። አቤ ዎሮት ኢሜል ብዬ እቤሉ። እት መደረት እግል ኢትትከረይ አማን ተሃገይ ቤሌኒ። ዎሮት ሌጣቱ ለሀለ እግልዬ እቤሉ። ምን ክትር ፈርሀት ላኪን ከብጄ ስን ረቀት። ደላይት ፍታሕ አው ሄኒ ደላይቲ ፍትሒ ናይ ምን ዕንዋን ቱ ቤላ እንዴ ስን ገንሐኒ። ክልሕ ክልሕ እቤሉ። እሊ ዕንዋን እሊ፣ ምስል ኦሮት አነ ወህቱ ገጽ እብ ገጽ ርኡያም ለይሕነ፣ አውመ ምስል ሐቴ ክምሰሉ ርእያታ ለአነ እከትብ እበ ዐልኮ። ሐረ ላኪን፣ ዲብ አድሕድ እንከትብ ይዐልነ ምን አሕድ ብሩዳም ዐልነ። ክም ካልኣይ ዕንዋን እግል ይአሰጅሉ ህዬ፣ ደላይት ፍታሕ ሚ በህለትኪ ቱ? ምነ ልብል ሰኣል እግል ህረብ እንዴ እቤቱ ለአክተብኩሁ። እንዴ ፈተሸዩ፣ እግልዬ እት መደረት ለትከሬኒ ንቅጠት ክም ኢራክበ እቱ ሙትአክደት አነ። ካልኣይ ኢሜል እት ብዬ አለብዬ ክም እቤሉ ላኪን፣ ልበ ልትሃገ ንቅጠት እግል ልርከብ ተዓወንኮ ምስሉ። እንዴ ድገሙ እግልዬ እቤሉ፣ ረአዬ እግል እጅመዕ ወለሀይቡ ሰበብ እግሉ ንጻፍ እግል ልግበእ እግልዬ እንዴ እቤቱ፣ እሊ ሰኣል እሊ ለቀደምኮ እቱ። እት ገጬ አሻይር ፈርሀት እግል ኢልርኤ፣ ምስል ነፍሼ እንዴ እትጋደል፣ ሙትአክድ ዲብ እንቱ ደግመዩ እግልዬ። እሊ ዕንዋን እሊ ኩሉ ረእሱ ይፈቅዱ፣ ላኪን እግል መልህያቼ ወብዕዳም ለአምሮም አንፋር አስማይ እንዴ ቃየርኮ እከትብ እቶም ዐልኮ። ዶልተ ከሐዲስ ዕንዋን አፈግር። እግል ትልህያ ሰበት አፈግሩ ላኪን እትረስዑ። ወቅት ሓርመ ብዕድ ሐዲስ አፈግር። ወእብሊ ወለመስሉ ብዝሕ ዐናዊን ዐለ እግልዬ። እብ ክእነ ለአፍገርኩ ዕንዋን እግል ልግበእ ቀድር። ኩሉ ረእሱ ይፈቅዱ። እግል ኩሉ ወራታቼ እትናፈዕ እቡ ለዐልኮ ኢሜል ላኪን፣ እሊ ልሉ ሃይባትከ ህሌኮ ቱ እንዴ እቤ አተንፈስኮ። ምን አንባትና እንዴ ከትብ ኢርኤኩሁ፣ እንዴ አብተሰመ ህዬ ሳዐቱ ገንሐ። እግል እዜ ጊሲ፣ ላኪን አትመምና ኢተአምስሊ። አተሉት እግል ንዋስል ቱ። ለውራቅ ወለነፈር እቡ እግል እምጸኪ ቱ እንዴ ቤላ፣ እንዴ ዳሌኪ ጽንሒኒ ቤሌኒ። አምኔኒ ሚ ኢኮን ሐቴ እንዴ ኢደሌ ውራቁ ከማተታ። አተሉት ለአትኤነ ቤላ ምን ሐዲስ ርዕብ እግል ለክለቅ እቼ። ክእነ መስል ከሊማት ህቱ እግል ልትፋጋዕ እንዴ ቤላቱ ልትሃገዩ ለዐላ። ለአምዕል ለሀ ክም ጌሳ፣ አከለት ዲብ ሰነቱ እት ዮም 20 ወርሕ 10 ሰነት 2010 አቅበሌኒ። ለቀደም ሰነት አተሉት እንዴ ቤላ መዋዒድ ለወዳ እግሉ ንቃጥ እንዴ ትረሰዐዩ፣ ብዕድ ሰኣላት፣ ከልበሻት ወሞራ እንዴ ነስአው ሰለስ እት እንቶም መጽአውኒ። ሓይሳም መተንስየት በርናምጅ መስኡል ምን ቱ? እግል መደት ስስ ሰነት እት ስጅን ማይ ስርዋ እት ሐንቴ ለትብል አርእስ፣ ጸሐፍየት ወሻዕረት ይርጋለም ፍስሃ መብረህቱ እት መውቅዕ ፔን ኤሪትርያ ለከትበታ ቅሰት መሰጃና አወላይ ክፋል እትሊ ታምም ሀላ። ካልኣይ ክፋል እተ መጽእ ሳምን እግል ልትቀደም እግልኩም ቱ። ኣንታ ደላይ ፍትሒ ማዝን ቃልሲ፣ ኣንታ ሰማዒ ሕቶ ብቑዕ መልሲ። ናህርኻ ይወስኽ ክድግም እቲ ታሪኽ። ሰላም ናስኣንካ ሰላም ከተናዲ፣ ኣብ ስደት ዘለኻ ኣብ ፈቐዶ መንገዲ፣ ወለዶ ናይ ሎሚ ሓደ ሰብ ናይ ትማሊ፣ ባይቶ ዝሰኣንካ ዘናብረካ ዝኣሊ። ጸሓይ ናይ ወጋሕታ ምልኣተ ብርሃን፣ ደስታ ህዝቢ ደበሳ ሓዘን፣ ኣብ ራእይ መትከልካ ሃገራዊ ኣርማ፣ ህዝባዊ ጽንዓት መበቆል ሓድነት ኢኻ፣ ሰላም ሓርነት ኣንታ ዋልታ ናይ ሃገር፣ ዋሕስ ትንፋሳ ካብ ዓማጺ ዝሕሉ ዘይታኽስ ጓሳ። ኣብ ዝመርር ግዜ ብቁር ንኽትጸፊ፣ ኣብ ቅኑዕ መትከልካ ዕጽምካ ዘቑልፊ፣ ኣብ ልዕሊ ዓማጺ ዓወትካ ክዛይድ ቃልስኻ ናድሮ ንባይታ ውረድ። ምስ ህዝቢ ዝወገንካ ክትፈዲ ጻምኡ፣ ንዓደይ ዝበልካ ጌና ብግቡኡ፣ ኤሪትራውነትካ ተቐኒትካ ሕጠብ መልክዕ እዚ ግዜ ካብ ሎሚ ክትጽብቕ፣ ኤሪትራውነትካ ተቐኒትካ ሕጠብ መልክዕ እዚ ግዜ ካብ ሎሚ ክትጽብቕ። ሰላም ናስኣንካ ሰላም ከተናዲ፣ ኣብ ስደት ዘለኻ ኣብ ፈቐዶ መንገዲ፣ ወለዶ ናይ ሎሚ ሓደ ሰብ ናይ ትማሊ፣ ባይቶ ዝሰኣንካ ዘናብረካ ዝኣሊ። ጸሓይ ናይ ወጋሕታ ምልኣተ ብርሃን፣ ደስታ ህዝቢ ደበሳ ሓዘን፣ ኣብ ራእይ መትከልካ ሃገራዊ ኣርማ፣ ህዝባዊ ጽንዓት መበቆል ሓድነት ኢኻ፣ ሰላም ሓርነት ኣንታ ዋልታ ናይ ሃገር፣ ዋሕስ ትንፋሳ ካብ ዓማጺ ዝሕሉ ዘይታኽስ ጓሳ። ኣብ ዝመርር ግዜ ብቁር ንኽትጸፊ፣ ኣብ ቅኑዕ መትከልካ ዕጽምካ ዘቑልፊ፣ ኣብ ልዕሊ ዓማጺ ዓወትካ ክዛይድ ቃልስኻ ናድሮ ንባይታ ውረድ። ምስ ህዝቢ ዝወገንካ ክትፈዲ ጻምኡ፣ ንዓደይ ዝበልካ ጌና ብግቡኡ፣ ኤሪትራውነትካ ተቐኒትካ ሕጠብ መልክዕ እዚ ግዜ ካብ ሎሚ ክትጽብቕ፣ ኤሪትራውነትካ ተቐኒትካ ሕጠብ መልክዕ እዚ ግዜ ካብ ሎሚ ክትጽብቕ። ብምሉእ ብቕዓትካ ስራሕ ተኣምን። ዓወት ከተመዝግብ ዘላለም ነባሪ፣ ዝሓዝካ ሒዝካ ወ ኣባሰርቲ ሕድሪ፣ ተኸቲልካ ወ ብዘለካ ሓይሊ፣ ሰይለሰና ሓድነት ኢሉ፣ ሰይለሰና ጸልማት ተቐዲዱ፣ ሰይለሰና ኣሰናይ ከምዚ ኣናበልና መቐናይናይ። መዋጥር ሰቢርካ እፎይታ ከተምጽእ፣ ብዘሎካ ብልሒ ጸላኢኻ ውጋእ፣ ሰላም ከተምጽእ፣ ህዝብኻ ከተዕርፍ፣ ተልእኾኻ ፈጽም፣ ንሃገርካ ኣናግፍ። ዓወት ከተመዝግብ ዘላለም ነባሪ፣ ዝሓዝካ ሒዝካ ወ ኣባሰርቲ ሕድሪ፣ ተኸቲልካ ወ ብዘለካ ሓይሊ፣ ሰይለሰና ሓድነት ኢሉ፣ ሰይለሰና ጸልማት ተቐዲዱ፣ ሰይለሰና ኣሰናይ ከምዚ ኣናበልና መቐናይናይ። ኬረን ሰእዮብ። ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት በርናምጅ ሞዳይ ሚ ቱ አክባሩ። እትሊ ናይ ዮም በርናምጅና ደሰ ለበረኸት ለአዳልዩት ረአስ ሜርሐት ሸዕብየት ናይ ሐሩቀት ኸጥዋት እግል ልትነሰእ አንበታ ወሰልፍ አረይ ጋብእ ለሀላ ጀነራል ስብሐት ኤፍሬም ቱ እት ሐንቴ ለትብል አርእስ ዱሉይ ሀላ ከመታብዐትኩም እንስኤ። እትለ እዲነ ድድ ዝልም እንደ ገብአያ ለቃንጻያ ሰውራት ብዝሓት ተን። ለናይ አማን ዝልም እንደ ገልጸጸያ እት ዳይም ዐድል ወመትቀዳም ለበጽሐያ ላኪን ሕዳም ቶም። ለበዝሐው ለድድ ዝልም ለለትጋዩሱ ንዳል ዲቡ ጀኣረት ወዓዳት ንዳል ዐስከርየት ጠውሮ ሌጠ እንዲ ገብእ አክልሕድ ክም ሀውየቶም ልትፈረጎ እቡ። እግለ ሕርየት አምጸና እግልከ ለልቡሉ ገቢል ህዬ አክልሕድ ለዲብ መደት ሰውረት ወንዳል ለለምደዉ አከይ መካይድ እቡ እግል አትመቃርሑ ጀርቦ። ለሸዐብ ናይ ኖሱ ቀዋኒን መደኒ እቡ ልትመቃረሕ ሰበት ጸኔ፣ ለህቶም ለለመጽኡ ሐዲስ ቀዋኒን ደው ኢትውዴ እብ ቀሊል ሰበት ኢልትከበቱ፣ ሕነ ወህቶም ለልብል ናይ እቢ ሽዑር ልትከለቅ። ዲብ ኤረትርያ፣ ድድ አንዝመት አቶብያ እተ ገብአ ንዳል፣ ምስል እሊ እት ለዐል ሃድጋሙ ለህሌና እንደ አትመጣወርነ እግል ንርአዩ እንቀድር። አንዝመት አቶብያ ውላድ ጋና ሰበት ቶም፣ ዲብ ቅብላቶም እሳት ውሉዕ ሰበት ህሌከ፣ አከይ ፍርድ እግል ልምጸእከ ድሩሪ ቱ። አርወሐትና ወእምበል መጃመለት እት ሐንቴ እስትዕማር አቶብያ እት ህሌና፣ ወእሎም አዜ ናደልና ወሕርየት አምጸና እግልከ ለልብሉነ ሸዕብየት እት ሜዛን ንክረየ። እብ መአማን፣ እለ ዮም መደት ሕክም ሸዕብየት እት ረአስና ጀረ ለሀለ ጀራይም፣ እት መደት እስትዕማር አቶብያ ጃሪ እትናቱ፣ በሊስ ምን ነፈር እት ነፈር እግል ለአክተልፍ ቀድር። ሐቂቀት ላኪን መስል ለአለቡ። ሙናድሊን እት ሐርብ እንደ አተው፣ ቃልየት አርወሐቶም ጀላብ ወጠን ወሸዐብ ፍዘ ትግበእ ልብሎ እት ህለው፣ ትትኸየል እሎም ለዐለት ኤረትርያ፣ እለ አዜ እግል ውላዶም ውላድ ውላዶም ጀሀነብ ጋብእ ለህሌት እግል ትግበእ ኢትቀድር። ምን አጅል እለ ዮም እንርእያ ለህሌነ ኤረትርያ አርወሐት ቃልየት እግል ትደፈን ይዐለት እለ። ቃተሎት ወሳጀኖት ምን ገብኤ ኖሶም ለምስተዕምረት እግል ሊደው ወቀድረው። ሰበት እለ፣ ንየትና ለኢተምም እቡ አፍዓል ወጥልመት አማነት ክም ህሌት አኪድ ቱ። እሊ ወለመስሉ ለከልቀዩ ፈንጨጋር እግል ልትከለቅ ህዬ ጠቢዒ ቱ። እተ ሐልፈት ምሴት አረቡዕ፣ እት ዮም 19 ዲሰምበር፣ እት ረአስ ወዚር ጣቀት ወመዓድን ላቱ ጀነራል ስብሐት ኤፍሬም፣ እት አስመረ ሻሬዕ ማርሰ ተክላይ ለትነሰአት ከጥወት ምን እሊ ለትበገሰ ሀሮሩ ከብድ ወሐሩቀት ክምቱ ለለአሸክክ ኢኮን። እብ ብዙሕ ጀሃት ልትበህል ክም ህላ፣ ለጀርበ ቀትል ክእሉል አከይ ጠቤዕ ናይላ ከጥወት ንስእት እቱ ለህሌት ስብሐት ኤፍሬም፣ ለአሳወርዩ እግል ልግበእ ቀድር ልትበህል ሀላ። ስብሐት፣ እት ሰነት 1972 እት አዲስ አበባ ካልኣይ ሰነት ጃምዐት እንዴ ደርስ፣ ድራሰቱ እንዴ አትካረመ፣ እት ቅዋት ተሕሪር ሸዕብያ ተሓበረ። እት ሰነቱ በህለት ሰነት 1973 ለተንዚም እግላ ዳርሳም አንፋሩ ማንካዕ ለትብል ስሜት እንዴ አተንበለዮም፣ አረመዮት ወድዮም እት ህላ፣ ስብሐት ኤፍሬም ምስሎም አረይ እግል ልግበእ ሕሱብ ለዐላቱ። ምስል ለሐሬ እት ወርሕ ሰብተምበር ሰነት 2001 እበ ኖሱ ለአሰሰዩ ተንዚም፣ አስክ ስጅን ዔለ-ዐሮ ለትቀጠፈ ጴጥሮስ ሰለሙን በሰር ዎሮት ባሰረው። ሕና ዳርሳመ ምን እንገብእ፣ ምስለ እሚን ውላድ ሐረስቶት እግል ንግበእ እንቀድር እንዴ ቤለው፣ ነፍሶም ምን ሸረክ ስያስ ክም አንገፈወ ልትሀደግ። ሐቆ እለ ዝያድ ዐቦት እንዴ አርአው፣ እት ክድመትለ እግል ሰውረት ክመ ህቱ ለሐዝየ መርሐ ለዐለየ ዲክታቶር እስያስ ሌጠ ትፈረረው። እት መደት ሐጫር ህዬ፣ አስክ ለትወቀለት ደረጀት ስልጠት አንፋር መክተብ ስያሲ ሀይአት ተንፊዝየት ናይለ ተንዚም በጽሐው። ክልኢቶም ስብሐት ወጴጥሮስ እት ሐቴ ሰነት በህለት 1951 ለትወለደው፣ ምስል ለደርሰው ወለናደለው ቶም። አበጅቶምመ አክል ሕድ ክም አበ እስያስ፣ እሙናም ኬድመት ንዛም ሀይለስላሴ ዐለው። እት ሐንቴ ንዛም አቶብየ ህዬ ለገብአ ልግበእ መሻክል ናይ መናበረት ይዐለ እሎም። ስብሐት ኤፍሬም፣ መስኡል ቅስም እዳረት ሸዐብ በህለት ጀማሂር ሰበት ዐለ፣ ምን ለትፈናተ ደገጊት ኤረትርያ አሙር ሸዐብየት ኢጠይዐኩም እበ ልብል ምስምሰ፣ አስክ ሳሕል እንዴ ትነስአው ለፈነው እብርየ አወላይ መስኡልየት ለረፍዕ ህቱ ቱ። ጴጥሮስ ሰለሙንመ፣ ለእብ 72 ትትአመር ለዐለት ሸበከት ተጀስስ ናይለ ተንዚም ቀውስ ሰበት ዐለ፣ እት ተድሚር ጀብሀት ተሕሪር ወብዕዳም ብዝሓም ሙናድሊን ሙባሽር ሹሩክ ቱ። ስብሐት ምን ወርሕ ዩንዮ ሰነት 1992 እስክ ወርሕ ማርስ ሰነት 1994 እዳሪ መዲነት አስመረ እንደ ገብአ ሸቀ። ሐቆ እሊመ እግል መደት ሰነት ወዚር ዓፍየት እንደ ገብአ ትየመመ። እት ወርሕ ማዮ ሰነት 1995 አርበዕ ነጅመት እንደ ተህየበ ጀነራል በህላ ወወዚር ውዛረት ድፋዕ እንደ ገብአ እስክ ሰነት 2014 ከድመ። እት ደንጎበ እለ አዜ ወዚረ ጋብእ ለሀላ ውዛረት ጣቀት ወመዓድን ዲበ ትየመመ። ስብሐት ኤፍሬም እሊ ኩሉ መርሑ ለዐለ አሽቃል ሐቴ ለለአጻብጥ ምንመ አለቡ፣ ለእግል እስያስ እንደ ጣይዐ ሰኒ ሌጠ ለልብል ስብሐት ኩሉ እሊ እንደ ቃይሩ ለገብአት ትግበእ መዓረደት እንደ ኢለርኤ ልትከበቶ ዐለ። ክምሰለ ኩሉ ለአምረ፣ ዲብ ሸዐብየት ሺመት ወርትበት እበ ክም ሐዘ ምን ፈተ ሐበን ለለለብስ ወምን ለአቤ ስሜት ዐር ወሸረፍ ለለሀትክ ዲክታቶር እስያስ ሰበት ልትሀየብ ወእስያስ ለኢጣይዐ መናበረት እዲነ ሰበት መርር እቱ። ስብሐትመ ኬድማይ እስያስ እት እንቱ፣ እብለ ገብአ ልግበእ መቃይስ ፍንቱይ ኢገብእኒ። እስክለ ናይ ደንጎበ ሳዐት መትቀጥቃጡ ኬድማይ እስያስ እንዲኢኮን፣ ድዱ ወለ ሐቴ ሳንየት ጋብእ ኢኮን ለትብል ለገብአት ትግበእ ሐብሬ ይህሌተ። ስብሐት ኤፍሬም፣ ሐቆ ናይ ሰነት 1973 ለገብአት ዐመልየት ፈነ መሊቱ፣ እግል እስያስ ደለ አላ ሰምዐ እግል ለአብጽሕ ደሚሩ ቀትለ። እንደ ዐለ ህዬ፣ ኩለ ነፍሱ እግል እስያስ በርዐየ። እስያስ እግል ልትወርኬ ወጠቢዐት ናይለ ተንዚም ዲብ አሳናይ እግል ልግበእ ለትነሰአ ከጥዋት፣ ስብሐት ኤፍሬም ሳብት መብደእ ሰበት በደ ምኑ፣ እት ህብጥ እስያስ እንደ ተሐበዐ፣ እግል መልህያሙ እት ብቆት ክም ከረ፣ ሸዐብ ለለአምራ ወለዳግም እበ ሐቂቀት ተ። እት ወርሕ ሰብተምበር ሰነት 2001 ለትቀጠፈው እብ መጅሙዐት 15 ለልትአመረው ቁላም ሜርሐት ናይለ ተንዚም፣ ምስሎም ፍሩም እንደ ዐለ ሐር ክም አንሰሐበ ልትሀደግ። ለእብ ዐመልየት ፎርቶ ውዛረት እዕላም ለትትአመር ናይ ዮም 21 የናይር ሰነት 2013መ ስብሐት ኤፍሬም ምነ ሰልፍ ለአትበገሰው እንደ ዐለ ሐር ክም ጠልመዮም ወሽመት አከይ ሐበን እንደ ላብሰ ክም ተርፈ ምኖም ልትአመር። ኩሉ ሸዐብ እት ለአምሩ ወምን ስብሐት ለገብአ ልግበእ ተቅዪር እግል ልምጸእ ለገብአት ትግበእ ሰእየት እንዴ ኢትትርኤ፣ ገሌ መልህያም ንዳሉ ዲብ ልጁእ ለነብሮ ወወሳይል እዕላም ለመልኮ ለልትሃገው እቡ ምን አማን ለሬመ ሀገጊት ሀላ። እግል መሰል፣ አዜ እት ክድመት ለኢህላ ራድዮ መድረክ ለልትበህሎ አንፋር ሸዕብየት ለዐለው፣ እት ዮም 23 ወርሕ 8 ሰነት 2017 እተ ቀደመዩ በርናምጅ፣ ሸዐብ ምን ስብሐት ኤፍሬም ተቅዪር ልስኤ ሰበት ሀላ፣ እስያስ እሊ ኩሉ ሰበት አመረ፣ እት መራቀበት ፍሩር ሀላ። እሳወ ለገብአት መድሐራት አንፋር 30 ደውረት ክድመት ወጠን እግል ኢልሻርክ ህዬ ጃዝ እግል ኢልምላእ መነዐዩ ለልብል ኸበር ዐለ ራድዮ መድረክ። እሊ ኩሉ ሀገጊት ህዬ ምን ስብሐት ኤፍሬም ተቅዪር ለልታኬ ክመ ምን ዲርሆ ሐሊብ ለልታኬ ሌጠ እንዴ ትበህላ ልትሐሰበ። አማንተ፣ እስያስ እትጃህ ቀይር እት ህላ፣ ምን ገሌ ቴልየቱ እብ አምን ልግበእ ወእብ ይአምር፣ ድድ ገበዩ እንዴ ገብአው፣ አረይ ለገብኦ ህለው። እትለ መደት እለ፣ እስያስ ለኖስ ትበረዐ እቡ ተንዚም ወወጠን እንዴ ነስአ፣ አስክ ኢትዮጵያ እትጁህ ክም ሀላ ልትአመር። እብሊ መዋዲት እሊ ለኢትረይሐው ምግባያም ድባት እት ዮም 14 ዲሰምበር እንዴ ትጸበጠው ሰጀነው። እት ነፍሰ ለአምዕል፣ እስያስ ምን መቃዲሾ እንዴ ትበገሰ፣ ማሲ ምድር መጣር ኬንያ ናይሮቢ አተ። እስያስ ህቱ ሱፉር ዲብ እንቱ እንዴ ሐብከዩ ለገይስ አከይ አፍዓል ዎሮት ምን በርናምጃቱ ቱ። ክመ ኩልነ ነአምረ፣ ምን ኤረትርያ ታመት ሐብሬ እግል ትትረከብ ሳህል ምንመ ኢኮን፣ ምነ ምስለ ንዛም ለቃርቦ ለትረከበት ሐብሬ ክምሰል ለተአሽሩ፣ እሎም ምግባያም ድባት እብ እስያስ ምስል ኢትዮጵያ ለወደያ ናይ በይኑ እትፋቅየት ሪሓም ይዐለው። እተ ንዛም ተቅዪር እግል ልምጸእ እንዴ ልዳለው ህዬ፣ ምን ስብሐት ኤፍሬም አስክ አንፋር አምን ወእብ ፍንቲት ስምኦን ገብረድንግል እበ መልጨት ሐብሬ አረይ ስጅን ገብአው። እብሊ ለሐርቀው ምን ስጅን ለተርፈው መልህያሞም ህዬ እት ረአስ ስብሐት ጀርቤ ቀትል ለወደው። ስምኦን ገብረድንግል እት ወርሕ 10 ሰነት 2007 እብ ዎሮት ሰለሙን ዘርአይ ለልትበህል ሓጥር ወብዕዳም ሰብዕ መልህያሙ እት አፍ ልቡ እብ ጠልገት እንዴ ትዘበጠ ለኢሞተ እት ገብእ፣ አዜ እት ክድመት አምን እስያስ ፍሩር ሀላ። ሰለሙን ዘርአይ ወመልህያሙ ህዬ እት ስጅን ማይ ስርዋ ልትዐዘቦ ህለው። እግል ብዙሕ ስኒን ምስል ስብሐት ኤፍሬም ለናደላ ወአወላይ ወዚር ድፋዕ ለዐላ ወአዜ እት ልጁእ ነብር ለሀላ አሰይድ መስፍን ሐጎስ እተ ሀቤናተ ሐብሬ፣ ስብሐት ኤፍሬም ምን ብዲሩ ኢደማን እስያስ ክምቱ ሸርሐ። እብላ ገበት ትግበእ ለምስል እንዴ ገብአው፣ ሸዐብ ኤረትርያ ባልዖ ለዐለው ሜርሐት ሸዕብየት አድሕድ እግል ልብለዖ እንቡታም ህለው። ኢረ ወሰለባ ኖስ ኖሶን ልትቃረበ ለትብል መሰል ህዬ ጣብቀት እቶም ህሌት። ሐቆላ፣ እት ዮም 19 ዲሰምበር ለገብአት ጀርቤ ቀትል ስብሐት ኤፍሬም፣ እብ ፍንቱይ ሐኪም እስያስ መራዐየት ገብእ እሉ እንዴ ጸንሐት፣ እብ ዶክቶር ሀይለ ምህጹን እንዴ ተላ፣ አቡዘቢ እት ምስተሽፈ ዐስከሪ ልትዓለጅ ክም ሀላ ልትአመር። እም ዕያሉ ወብዕዳም አቃርቡ ምስሉ እግል ኢልሳፍሮ ህዬ እበ ንዛም ትመነዐው። ለንዛም ክመ ልሙድ አሽቃሉ እብ ጀርቤ ቀትል ስብሐት ኤፍሬም ለገብአት ትግበእ ሐብሬ ምንመ ይሀበ፣ ዲብ ዮም 22 ዲሰምበር እስቲፋኖስ አፈወርቂ ለልትበህል ሰፊር ለንዛም እት ያባን፣ እግል ስብሐት ዓፍየት እተምኔ እሉ፣ ወእግለ እት ረአሱ ናይ ፈረህ ኸጥወት ለነስአ እሰቅቁ እንዴ ቤላ እት ትዊተሩ ካትባ። ምስል ጀርቤ ቀትል ስብሐት ኤፍሬም ልትጻበጥ ሐዲስ ተጠውራት ሐቆ ሀላ፣ እተ ትመጽእ ሳምን እግል ነአተላልዩ እግልኩም ቱ። ሓይሳም መተንስየት በርናምጅ ሞዳይ ሚቱ አክባሩ። ደሳለ በረኸት ለአዳለዩ እት ረአስ ሜርሐት ሸዕብየት ናይ ሐሩቀት ከጥዋት እግል ልትነሰእ አንበታ ወሰለፍ አረይ ጋብእ ለሀላ ጀነራል ስብሐት ኤፍሬም ቱ እት ሐንቴ ለትብል አርእስ ዱሉይ ለዐላ ናይ ዮም ሞዳይ ሚቱ አክባሩ ዲብ እላ ታምም ሀላ። አበሽረከ ወገቢር ብሰኔት አባድር፣ ለዕንዱቅ እግል ዐማራ ዐሊ ወሓድር። ሸራ፣ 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 ሸራት። አበሽረከ ወገቢር ብሰኔት አባድር፣ ለዕንዱቅ እግል ዐማራ ዐሊ ወሓድር። ተስብሕ ለአብሸረት ወተስብሕ ለቃህታማ፣ ضمር በዐል አማና፣ ዔባይ ማነ ወአዳማ፣ ለዓድ ረሳ እንተ ወእስላማ፣ ዝላም ከረም እንተ ልብ አሽራማ። ጸርካ እሊ ቦካቱ፣ ገለድ ባየ ወስር፣ ወልን ዐቡ ገቢርካ፣ ዐደድ ሚቦ ወዕልብ፣ ሻብብ ጉይ እንታይ ተትወልብ፣ ምኩሕ ምስናክ ዝለቅ ጸርብ። አበሽረከ ወገቢር ብሰኔት አባድር፣ ለዕንዶቅ እግል ዐማራ ዐሊ ወሓድር። ሸራ፣ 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 ሸራት። አበሽረከ ወገቢር ብሰኔት አባድር፣ ለዕንዱቅ እግል ዐማራ ዐሊ ወሓድር። ዛይደት ብካ ምን ረሕመት፣ ዮም እድነ ግዋረ፣ ወዛይደት ብካ ምን ሐጠር፣ ስጋ ወዐጭም ኢትዓረ፣ በርከት ቅንጸት ወነን ክሸፍ ከአረ፣ ኩኑይ ወጣር ግዱድ ተዋረ። ፎቲ ጣፍዐት ገበዩ፣ ታር በላማ ወላብ፣ ብልት ሌቃ አሴርር፣ ስገ እና ወምግብ፣ ጃህራይ ከብት ዐስተር ዲብ ከዋክብ፣ በዐል ዘዐት ወቀል ቀዋጅብ። ዲበ እንዘሪ ወናበቅል ምነ መንሕ ወእንፈንጭል ዲምም ዐባይን ዐድ። ልግአልባ ወከደና ኢነተምቱም ለማጣና ትንበር ልበ ሐበና። ክምሰል ንህብ እብ ሹም ውሕድን ተለ እግል ወራት ዐድና መሰል ሐልፈያ ወአሬር ብሸራ። ክምሰል ንህብ እብ ሹም ውሕድን ተለ እግል ወራት ዐድና መሰል ሐልፈያ ወአሬር ብሸራ። ዲበ እንዘሪ ወናበቅል ምነ መንሕ ወእንፈንጭል ዲምም ዐባይን ዐድ። ልግአልባ ወከደና ኢነተምቱም ለማጣና ትንበር ልበ ሐበና። ክምሰል ንህብ እብ ሹም ውሕድን ተለ እግል ወራት ዐድና መሰል ሐልፈያ ወአሬር ብሸራ። ክምሰል ንህብ እብ ሹም ውሕድን ተለ እግል ወራት ዐድና መሰል ሐልፈያ ወአሬር ብሸራ። ዲበ እንዘሪ ወናበቅል ምነ መንሕ ወእንፈንጭል ዲምም ዐባይን ዐድ። ትገልባ ወከደና ኢነተምትም ለማጣና ትንበር ልበ ሐበና። ክምሰል ንህብ እብ ሹም ውሕድን ተለ እግል ወራት ዐድና መሰል ሐልፈያ ወአሬር ብሸራ። ክምሰል ንህብ እብ ሹም ውሕድን ተለ እግል ወራት ዐድና እኪት ሐልፈታ። ሐይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ሕዱድ ኤረትርያ ወኢትዮጵያ ምን ሐዲስ ክምሰል ደብአ ለትፈናተ ዔማታት አክባር ወሸዐብ ሸርሖ ዐለው። ለምን ለሐልፈ ወርሕ ሰብተምበር እንደ አንበተ፣ እግል ዝያድ ሰለስ ወሬሕ እግል ሙሳፍሪን ወሰብ ተጃረት ፍቱሕ ለዐለ ሕዱድ እብ ጀህት ዛላምበሳ ዮም 26 ወእብ ጀህት ዐዲ ኳላ ላመ ህዬ ዮም 27 ዲሰምበር ክምሰል ደብአ ምን ክልኢቱ ኸጥ ለትረከበት ሐብሬ ተአፍህም። ለምን አቶብያ ለትፈናተ በዳይዕ እንደ ጸብጠያ፣ ኤረትርያ አትያ ለዐለያ መካይን እት ዮም 26 ዲሰምበር ምን ዛላምበሳ እስክ ሰርሐ ሰፍ ጸብጣት እንደ ወዐለያ እስክ ዐዲ ግራት ትግራይ እግል ለአቅብላ ክምሰል ቀሰበያ ተአመረ። ለኸበር ክርን ወያነ ትግራይ ምን መቀሌ እት ሙዲር ናይለ ደዋይሕ አሰይድ ገብረሂወት ገብረየሱስ እንደ አተሰለት እክድቱ ህሌት። ለኸጥወት አመት አላባ ምን ጀህት ኤረትርያ ንስእት ምንመ ህሌት፣ ዴሽ ምን ሳዐት 6 አስብሕ ምን ክልኤ ለጀሀት ለመጽእ መካይን እግል ልክረዕ ክምሰል አንበታ፣ አምበላ አማውር ምን ለዐል ቱ ለሳድራ ልብል እት ኢኮን ለገብአት ትግበእ ሐብሬ ሃይብ ይሀላ። ሙዲር ናይለ ደዋይሕ አሰይድ ገብረሂወት ገብረየሱስ እተ ሀበየ ሐብሬ፣ እግለ እት ባካትነ ለህለው መስኡሊን ኤረትርያ ምን ሰአልና፣ ግረ እላ ምን ሕኩመት መርከዝየት አቶብያ ተስሬሕ ለአለቡ አዳም ልግበእ ወመካይን ኤረትርያ እግል ኢልእቴ ምኑዕ ሀላ ለልብል በሊስ ሌጠ ሀበውነ እት ልብል ሸርሐ። እሊ እብ ጀህት ዛላምበሳ እት ገብእ፣ እብ ጀህት ኸጥ ዐዲ ኳላ ራማመ ዮም 26 ሸቄ እንደ ወዐላ፣ ዮም 27 አስቡሕ ክም ደብአ ወለልአቴ ወለፈግር ክም አለቡ ተአመረ። ንዛም አስመረ እብ ሰበትለ እሊ እት ሕዱድ ሱዱፍ ለህለ ሐዲስ ሐደስ ምንመ ኢትሃጋ፣ ግረ እላ ሐረከት ሸዐብ እብ ተስሬሕ እግል ትግበእ ቱ ለልብል ደዓያት ልትነሸር ሀላ። ውዛረት ኻርጅየት ወበዐል መዝ መዋሰላት አቶብያ፣ እብ ሰበብለ መትደበእ ሕዱድ ወመኔዕ ሐረከት ሸዐብ ለገብአት ትግበእ ሐብሬ ክም አለቦም ሸርሖ ህለው። እሊ ምን ሕኩመት መርከዝየት አቶብያ እብ ተስሬሕ እግል ንስመሕ ቱ ለልብል ምን ጀህት ኤረትርያ ልትነሸር ለሀላ ደዓያት እት ፍዕል ሐቆ ተርጀመ፣ እግል ሸዐብ ትግራይ አረይ ለወዴ ቱ እት ልብሎ ብዝሓም ጀሃት ዋድሖ ህለው። እግልሚ፣ ሸዐብ ትግራይ ምን ከረ መቀሌ ወዐዲ ግራት አዲስ አበባ እንደ ጌሰው፣ ተስሬሕ እግል ለአፍግር አክል አይ ከሳር ክምቱ ለልአሸክክ ኢኮን እት ልብሎ ዋድሖ። እት ሕዱድ ለህለው ሰብ ስልጠት ኤረትርያ፣ እግላ ምን ክልኤ ጀህት አቲ ለሀላ ሸዐብ ወዲብ ሕዱድ ክሩዕ ለሀላ አቶብይን ዐዶም እግል ለአቅብሎ ወኤረትርይንመ እተ ክምሰላ እግል ዶሉ እግል ንስመሕ ቱ ልብሎ ህለው። ገሌ ጀሃት ለመሻክል ናይ ዶሉ እግል ልግበእ ቀድር ልብሎ ምንመ ህለው፣ ምስላ እት አስመረ ሓክም ለህለ ንዛም ፈውደት እንደ ተአከድከ እግል ተሐልል ኢልትቀደርኒ። ክርን ሰእዮብ።